ຄລິກຂວາມາຍຄອມພິວເຕີ ເລືອກໂຕສຸດທ້າຍ ເລີ່ມຕົ້ນ ແລ້ວກໍໄປທີ່ອໍໂຕ້ອັບເດດ ນີ້ກົດ ມັນຊິບໍ່ມີຈຸດແມ່ນບໍ່? ເຮົາຕິກຕົງນີ້ ຕົງສຸດທ້າຍທີ່ວ່າ Turn off automatic update ຄືເຮົາບໍ່ຕ້ອງການອັບເດດ ກົດ SPK ແລ້ວກໍໂອເຄ. ເປັນຫຍັງຄືຕ້ອງປິດ? ເພາະວ່າເວລາຕໍ່ເນັດໂຕນີ້ມັນຊິຕໍ່ໄປຫາບໍລິສັດໃຫຍ່. ເອົາສ່ຳນັ້ນ. ແຄ່ນີ້. ຄືຈັ່ງເຮົາມີໂຕຣັນ ໂຕຫຍັງ ໂຕພິມ ໂຕຫຍັງຢູ່. ບໍ່ ໂຕພິມນະມັນ ເອົາສ່ຳນີ້ ເຮັດສ່ຳນີ້ກ່ອນ. ບາດນີ້ກໍເປັນອໍໂຕ້ຣັນ ບາດນີ້ ໂປຣແກຣມອໍໂຕ້ຣັນນີ້ ກັນເວລາເຮົາເອົາແຜ່ນໃສ່ເຂົ້າໄປແລ້ວມັນຫຼິ້ນ ເຮົາບໍ່ຢາກໃຫ້ມັນຫຼິ້ນ. ປ້ອງກັນ. ກົດນີ້ຂະຫຍາຍຂຶ້ນມາ ຕົວໜັງສືມັນໜ້ອຍແມ່ນບໍ່? ກໍເລືອກໄປທີ່ຟໍແມັດ ຟອນ ໄປທີ່ 20 ໂລດ ມັນຊິໃຫຍ່ຂຶ້ນ. ກໍເລືອກໂຕນີ້ E ກັອບເອົາໂຕນີ້ມາ. ຂໍ້ໜຶ່ງ ເຮົາໄປວາງເລີຍ ວາງລົງ ໄປທີ່ສະຕາ ໄປທີ່ຣັນ ກົດໂອເຄ ມັນຊິຂຶ້ນໜ້າຊິສເຕັມຂຶ້ນມານີ້. ນີ້ແຫຼະ ມັນຮອດແຄ່ນີ້. ໂອ້ ມາກົດໂຕນີ້ ກົດເບິ່ງ ເປັນ ໃຊ້ເວລາຢູ່ພໍສົມຄວນ. ນີ້ເດ ໄປທີ່ຊິສເຕັມ ຊິສເຕັມ ຊິສເຕັມ ໜ້າທາງຂວາມັນຊິຂຶ້ນມານີ້ Turn off auto play ນີ້ ເຮົາກົດໄປທີ່ໂຕກາງ Enable ກໍຄືເລືອກໃຊ້ ແລ້ວກໍເລືອກໝ່ອງນີ້ເປັນ All ຄືບໍ່ວ່າຊິເອົາຊີດີ ຫຼື ທຳໄດສຽບ ມັນກໍຊິບໍ່ອໍໂຕ້ ເພາະວ່າປ້ອງກັນໄວຣັສນັ້ນເອງ. ຖ້າມີໂຕນີ້ ເຮົາກໍສາມາດແກ້ໄຂໄວຣັສໄດ້ຄືກັນ. ບາດນີ້ ຫຼັງຈາກນັ້ນກໍຖອນວິນແອັມ ເພາະວ່າວິນແອັມໂຕນີ້ມັນເປັນເວີຊັນເກົ່າ. ກົດມັນມາໜ້ານີ້ ແມ່ນໜ້າມັນຊິເປັນແນວນີ້. ເຮົາກົດຄລາສສິກ ເພາະວ່າຄຸ້ນກັບຄລາສສິກນີ້ ມັນຊິເຫັນເບິດ. ກົດແອັດຣີມູຟໂປຣແກຣມ ໄປທີ່ວິນແອັມ ແລ້ວກໍຣີມູຟ ຖອນຖິ້ມໄປ. ອອກແລ້ວ ບໍ່ມີແລ້ວ. ຈົບ. ເຮົາຊິຫາວ່າເຄື່ອງເຮົາມັນຕ້ອງການອີ່ຫຍັງແດ່. ເຮົາກົດໄປທີ່ຮາດແວ ແລ້ວກະນີ້ມັນຕົກໃຈໄອ້ມັນຕິມີເດຍແມ່ນບໍ່ ຄືສຽງ ຄືມັນຕ້ອງການສຽງ ເຮົາກໍກົດໄປທີ່ອັບເດດ ລອງ ກົດເຢສ ເທິງກໍເລືອກ ກົດຕົວລຸ່ມ ແລ້ວກໍເລືອກຕິກນີ້ ກົດເບົາ ຄືຫາ ອັນນີ້ຄືມັນເຄີຍມີຢູ່ໃນໄດອີ ເຮົາກໍໄປເລືອກໄດເວີ ເລືອກອອດິໂອ ກົດໄປເລື້ອຍໆ. ຖ້າເກີດວ່າມັນມີທີ່ເປັນຕົງນີ້ ຕົວໂອເຄ ມັນຊິຊັດຂຶ້ນມາ ເຮົາກໍກົດໂອເຄ ເຮົາກໍກົດເນັກໄປ ມັນຊິຫາ. ຖ້າມັນມີຕົງມັນກໍຂຶ້ນມາ ຖ້າບໍ່ມີເຮົາກໍຕ້ອງໄປຫາຈາກອິນເຕີເນັດ ຫຼືວ່າໄປອິນສະຕໍລົງມາ. ເຫັນຈົບເຈື່ອນະ ເຫັນແລ້ວ. ນີ້ຄືວິທີຫາອີກໃນເຄື່ອງ ອີກວິທີໜຶ່ງທີ່ບໍ່ຕ້ອງອິນສະຕໍ. ມັນຊິດຶງ ນີ້ຊື່ມັນຄື AC97 ປຸບ ນີ້ ອັນນີ້ເຊົາຕົກໃຈ ຖືກຕ້ອງ ທຸກຢ່າງແລ້ວ. ບາດນີ້ເຫຼືອວິດີໂອ ບາດນີ້ວິດີໂອເຮັດຄືກັນ ກົດອັບເດດ ເລີ່ມໃໝ່ ກົດອັບເດດ ອັບເດດປຶບ ແລ້ວກໍເລືອກທີ່ໂຕຕິກກົມທີ່ໂຕເທິງ ເນັກ ແລ້ວກໍໂຕທີສອງທາງລຸ່ມ ເນັກ ໂຕທີສາມນີ້ກໍກົດເບົາອີກ ເບົາໄປຫາ ຫາຢູ່ອັນນັ້ນມັນ ຫາວ່າມັນຄືອີ່ຫຍັງ ວິດີໂອ ກົດເບິ່ງ ຖ້າມັນແມ່ນນີ້ມັນຊິຂຶ້ນໂອເຄຂຶ້ນມາ. ໂຕນີ້ມີຕັ້ງຫຼາຍໂຕ ຈັກມັນແມ່ນໂຕໃດ. ລອງໂຕແລກກ່ອນ ກົດຄືກັນອີກ ເນັກໄປ. ນີ້ຄືກາດຈໍຂອງໃນເຄື່ອງມັນ ບໍ່ມີ ບໍ່ມີແມ່ນ. ເອົາອີກໂຕສອງ ມັນບໍ່ຕົງ. ບໍ່ມີອີກ ອັນໃດເນາະ ອັນສຸດທ້າຍເບິ່ງດູ. ລາງອັນມັນກໍຕ້ອງອິນສະຕໍ ລາງອັນມັນກໍກົດເນັກເອົາກໍໄດ້. ອັນນີ້ແມ່ນອີ່ຫຼີ ຕົວທີສາມ ຈໍມາແລ້ວ. ຮຽບຮ້ອຍ ຄົບ ເປີດ ຈົບ ອັນນີ້ ຈົບການຫາຂອງທີ່ມັນຢາກຂໍ.